Hello friend, welcome to my channel. ଆଜି ମୁଇଁ ଆପଣଙ୍କୁ ଗୁଟେ ହେୟାର ଷ୍ଟାଇଲ୍ ଦେଖାମି। ଆଉ ଯଦି ମୋର୍ ଭିଡ଼ିଓ ମାନେ ଭଲ୍ ଲାଗୁଥିବା ତ ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନା ଭୁଲବେ। ଆଉ ଯେନ୍ ମାନେ କରିଛନ୍, ବହୁତ ବହୁତ thank you. ତ ଆସୁନ୍ ଷ୍ଟାର୍ଟ କର୍ମା। I Hope video ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ତ ପ୍ଲିଜ୍ ସବସ୍କ୍ରାଇବ୍ କରବାର୍ କେ ବିଲକୁଲ ନା ଭୁଲବେ। ଯେନ୍ ମାନେ କରିଛନ୍, ବହୁତ ବହୁତ thank you. Like, share, comment କରବେ, ବେଲ୍ ଆଇକନ୍ କେ ହିଟ୍ କରିନେବେ, ଯେନ୍ଥିନ୍ କି ମୋର୍ ଲେଟେଷ୍ଟ ନୋଟିଫିକେସନ୍ ମିଲିଯିବା। ଦେଖିଥିବା ଲାଗି ବହୁତ ବହୁତ thank you.